ܗܕܝܐ ܒܬ ܟܠܚ ܥܡ ܚܕܟܡܐ ܫܥܪ̈ܐ ܡܩܪܘܒ ܠܗ ܩܬܢ ܐܘܡܢܐ ܢܝܢܘܣ ܐܘܫܥܢܐ. ܦܩܕ. ܫܠܡܐ ܥܠܘܟܘܢ. ܫܘܒܚܐ ܘܪܘܢܪܡܐ ܠܟܠܝܗܝ ܣܗܕ̈ܐ ܕܐܘܡܬܢ ܐܬܘܪܝܬܐ. ܗܠܒܬ ܒܥܝܢ ܕܐܡܪܢ ܚܕ ܡܢܕܝ ܡܢ ܩܕܡ ܐܡܪܢ ܐܝܐ ܡܫܘܚܬܐ. ܡܫܘܚܬܐ ܝܠܗ ܬܚܘܬ ܫܡܐ ܕ7 ܒܛܒܚ، ܟܬܝܒܬܐ ܝܠܗ ܠܟܬܒܐ ܓܡܝܠ ܐܘܫܥܢܐ. ܟܠܗ ܥܕܢܐ ܘܒܟܠܗ ܙܒܢܐ ܡܢ ܒܬܪ ܕܐܣܩܝ ܢܦܚ ܓܘ ܐܣܩܘܝܬ̈ܐ ܘܥܒܕܝ ܢܘܟܪ̈ܝܐ ܡܓܙܬܐ ܒܪܝܫܢ، مجازر، ܟܐ ܕܪܚ ܡܒܩܪܚ ܬܐ ܡܐ ܝܠܗ ܣܩܐ ܗܕܟܐ ܒܪܝܫܢ، ܡܐ ܝܠܗ ܣܒܒ. ܟܠܗ ܥܕܢܐ ܐܘܐ ܒܘܩܪܐ ܒܩܪܚ ܠܗ، ܒܣ ܠܐ ܛܥܝܚ ܠحل ܩܐ ܕܐܘܐ ܡܢܕܝ. ܒܟܠܝܗܝ ܙܒܢܐ ܥܒܝܪܚ ܓܘ ܢܣܝܘܢ̈ܐ، ܓܘ تجارب، ܒܣ ܒܚܕܐ ܓܗܐ ܠܐ ܝܘܚ ܚܕܝܪܐ ܒܬܪ ܣܒܒ ܕܐܢܝ تجارب ܕܝܘܚ ܥܒܪܐ ܓܘܝܗܝ، ܘܠܐ ܝܘܚ ܡܨܝܐ ܛܥܝܚ ܠܗ ܚܕ حل. ܐܢܐ ܒܚܘܫܒܝ ܒܐܝ ܕܘܟܬܐ ܕܗܘܐ ܚܘܒܐ، ܕܗܘܐ ܚܘܝܕܐ، ܟܐ ܗܘܐ ܚܝܠܐ. ܘܐܚܢܝ ܐܘܐ ܝܠܗ ܐܘ ܡܢܕܝ ܕܝܠܗ ܒܨܘܪܐ ܐܠܢ. ܠܐ ܡܚܒܚ ܚܕܕܐ، ܗܡܫܐ ܠܐ ܝܘܚ ܚܘܝܕܐ. ܟܠܗ ܥܕܢܐ ܝܘܚ ܦܠܫܐ، ܐܘܐ ܝܠܗ ܡܦܠܢ ܫܒܛܐ، ܘܐܘܐ ܝܠܗ ܡܦܠܢ ܫܒܛܐ، ܐܘܐ ܝܠܗ ܣܘܪܝܢܝܐ ܝܢ ܟܠܕܢܝܐ، ܐܘܐ ܝܠܗ ܬܝܪܝܐ، ܐܘܐ ܝܠܗ ܗܕܟܐ ܝܢ ܗܕܟܐ ܝܢ ܗܕܟܐ. ܘܒܚܫܒܬܝ ܐܝܓܗ ܕܦܪܩܚ ܡܝܐ ܫܒܛܢܝܘܬܐ ܕܝܠܗ ܓܘܢ، ܒܬ ܡܚܒܚ ܚܕܕܐ ܘܒܬ ܗܘܚ ܒܘܫ ܚܝܠܢ̈ܐ، ܘܒܬ ܗܘܐ ܠܢ ܕܥܬܝܕ ܒܘܫ ܨܦܝܝ ܘܒܘܫ ܒܗܪܢܐ. ܗܕܝܐ ܒܐܡܪܢ ܩܐ ܕܐܝܐ ܡܫܘܚܬܐ، ܡܫܘܚܬܐ ܝܠܗ ܒܐܡܪܐ: 7 ܒܛܒܚ ܒܢܘܢ̈ܐ ܡܒܘܙܒܩܐ ܠܐܘܪ̈ܚܬܐ، ܟܦܝܢ̈ܐ ܘܨܗܝ̈ܐ ܝܬܘܡ̈ܐ ܕܠܐ ܡܪ̈ܘܬܐ، ܥܝܢܝܗܝ ܒܕܡܥ̈ܐ ܘܠܒܝܗܝ ܡܠܝܐ ܬܢܚܝܬܐ، ܒܠܐ ܠܡܪܝܐ ܒܠܝܓܐ ܝܢܐ ܒܨܘܡܐ ܘܨܠܘܬܐ. 7 ܒܛܒܚ ܝܡܝ ܕܐܟܝ ܒܡܢܫܝܐ ܠܗ، ܓܘ ܬܫܥܝܬܐ ܠܒܪܘܢܐ ܕܒܪܘܢܐ ܡܕܟܪܐ ܠܗ، ܐܝܡܢ ܒܒܐ ܘܒܐܝܕܐ ܕܕܫܡܢ ܩܡ ܚܙܝܐ ܠܗ، ܦܬܐ ܕܐܪܥܐ ܡܕܡܐ ܣܡܘܩܐ ܡܘܫܬܝܐ ܠܗ. ܕܐܟܝ ܒܢܫܝܐ ܚܡܫܐ ܐܚܘܢܘ̈ܬܐ ܒܚܕ ܥܕܢܐ، ܐܫܘܪ ܘܣܪܓܘܢ ܘܕܘܝܕ ܘܥܒܕܝܫܘܥ ܘܐܘܫܥܢܐ، ܬܪܬܝ ܚܢܝܩ̈ܐ ܘܬܠܬܐ ܦܪ̈ܝܡܐ ܠܐܪܙܝܒܢܐ، ܘܕܡܝܗܝ ܡܛܝܐ ܡܢ ܐܩܠܬ̈ܐ ܘܗܠ ܪܘܫܢܐ. ܝܡܝ ܕܐܟܝ ܐܕܝܘܡ ܒܕܡܟܐ ܘܒܣܒܝܐ ܫܢܬܐ، ܕܐܟܠܐ ܗܘܝܐ ܚܢܩܬܐ ܓܘ ܚܫܐ ܘܬܚܡܢܬܐ، ܚܙܝܬܐ ܒܥܝܢܐ ܐܠܦ̈ܐ ܓܘܢܩ̈ܐ ܡܢ ܒܢܘܢ̈ܐ ܕܐܘܡܬܐ، ܐܪܥܐ ܒܠܝܐ ܡܢ ܓܪ̈ܡܝܗܝ ܘܗܝܟ ܠܐ ܛܥܢܐ ܡܝܢܬܐ. ܐܝܢܐ ܝܡܝ ܨܪܚܐ ܝܠܗ ܒܠܒܐ ܚܡܝܡܐ، ܒܪܘܢܝ ܟܠܗ ܕܚܝܘܟ ܗܝܟ ܠܐ ܦܝܫܬ ܙܠܝܡܐ. ܝܫܘܥ ܡܫܝܚܐ ܒܪܘܢܐ ܕܡܪܝܡ ܐܘ ܚܟܝܡܐ، ܡܝܬ ܠܗ ܘܒܝܘܡܐ ܬܠܬܐ ܡܩܒܪܐ ܦܝܫ ܠܗ ܩܝܡܐ. ܕܟܘܪ ܝܐ ܒܪܘܢܝ، ܕܟܘܪ ܝܐ ܒܪܘܢܝ، ܫܡܫܐ ܗܝܟ ܠܐ ܗܘܝܐ ܓܢܝܬܐ، ܫܡܫܐ ܒܙܪܩܐ ܘܒܕܪܝܐ ܒܗܪܐ ܠܛܠܢܝܬܐ، ܕܡܘܟ ܘܓܪܡܘܟ ܥܒܕܢܐ ܩܐ ܐܘܡܬܘܟ ܘܠܝܬܐ، ܘܗܝܟ ܠܐ ܡܢܫܬ ܫܡܐ ܕܐܘܡܬܢ ܠܐ ܝܠܗ ܡܝܬܐ. ܗܘܝܬܘܢ ܒܣܝܡ̈ܐ.